ལྷན་རྒྱས་ལ་ཇུ་ལེ། དེ་རིང་ང་ཞ་ཉོ་མ་པའི་རེ་བའི་ནང་ནས་ཞུ་ཡིན་ཅིག་དང་ཡིན་ཆིབས་ར་ནས་འོང་ལེ། ཉེ་ཞ་ལྷན་རྒྱས་ལ་ཇུ་ཞུ་ཡིན་འོང་ལེ། དེ་ནས་ང་ཏང་གླེ་གྲོང་ཁྱེར་ལ་བཞུགས་མཁན་ཡིན་འགྲོ། ཡ་ལ་དྭགས་སི་གཞན་ཡུལ་ཁག་ག་བཞུགས་མཁན་ཡིན་འགྲོ། ང་ཏང་དམིགས་བསལ་དུ་གཞོན་ནུ་ཁྱོག་ཐོང་ཀུན་ལ་མ་ནེ་ཐུགས་འདོད་ཆེན་མོ་ཡོད་འགྲོ་འོང་ལེ། རེ་བོ་ཞིག་ན་ཅི་ཡོང་ཅེན་ཡང་ཅི་ཅ་ལག་རེ་བོ་ཅེན་བོ་ར་མཛད་ཅེན་འོང་ལེ། ཀ་ས་འགོ་འཛུགས་པོ་ཉེ་རང་ག་ཅོན་པ་ཉེ་རང་ཚང་ལ། ངའི་མིང་ལ་པདྨ་འགྱུར་མེད་ལེ། ཡ་སྐུ་ཞབས་པདྨ་འགྱུར་མེད་ལེ། དེ་ནས་ད་དག་ས་ཉེ་རང་མདུན་ནས་ཨི་ཀ་ནས་བོ་འདུག་འོང་ལེ། དེ་ན་ཙོགས་ལ་ཆབ་སྐྱན་འདུག་ཨི་ཚང་མའི་སྐོར་ལ་ཚིག་མདོར་བསྡུས་ཤིག་མོལ་ལ་མཛད་ན་ང་ཏང་ཨི་ཆབ་སྐྱན་བོ་འོང་ལེ། དེ་ནས་ཆབ་སྐྱན་དག་ས་ང་ཏང་ཨི་ར་ག་ནས་ཡང་ཡོང་འདུག་ཟངས་སི་ཡང་ཡོང་འདུག་དེ་ནས་ཨི་བོ་ཀག་ཙེ་ཞིག་ཡིན་ཏེ་འདུག་པ་འོང་ལེ། ཀ་ས་ཀ་ལེ་ཨི་བོ་ཀག་ཙེ་སེ་ནོ་ང་ཏང་ཡ། ང་ཏང་ཟངས་མེད་ཚུགས་ཀ་ལེ། དེ་ཙོགས་ལ་ང་ཏང་མ་ནེ་ཆབ་སྐྱན་ནི་རིགས་པོ་མེད་པ་ཡིན་ན་ཀག་ཙེ་ན་ཅོས་སེ་ནོ། ཡ། ཀ་ལེ་སྔན་མེ་ཀག་ཙེ་ན་ང་ཏང་མང་ཚད་པོ་ཡུས་ཅོས་སེ་ཧྲུལ་ཏེ་ནོ་ལེ། བཀོལ་ཏེ་བཀོལ་ཏེ། དེ་ན་ཙོགས་ལ་ཨི་བོ་འོང་ལེ། ད་ཨི་བོ་ང་ཞི་ཨ་ཟུག་ཟེར་ཤེན་ལེ། ཀག་ཙེ་ཨ་ཟུག་ཟེར་ནོ་ལེ། ཁལ་ཕེད། ཁལ་ཕེད་ལེ་ཅིན་ལེ། དེ་ཨི་བོ་ཁོ་དེ་ཨི་བོ་ང་ཞི་ལོ་སར་ཧྲུབ་ལ་ཟ་ན་ཨིན་ཅིག་མིན་ཅིག་ང་ཞི་ཡུན་ཀུ་ཏི་ཡ་ཟེར་མི་ཅིག་ཅིག་ག་ཁག་ཁུར་ཅིག་ཡོང་ཅེན་ལེ། འགན་བཀལ་ཏེ་ན་ཨི་བོ་ཁུར་ཏེ་ཡུལ་ནས་དེ་ནས་དགོན་པ་སོང་སེ་དེ་ལོ་སར་ཧྲུབ་ལེ་སྐོར་ལ་དེ་ནས་ང་ཞི་དགོན་པ་ཨ་ཟུག་གསེར་སྐྱེམས་བཀང་སེ་དེ་ནས་ཡུལ་པ་པུ་ར་འདོན་ཁྱོག་བཀང་ཅེན་ལེ། ཡ་ཡ། དེ་ནས་ཕྱག་བཅོས་སེ་དེ་ནས་ཡུལ་པ་པུ་ར་གོམ་ཉེ་ལ་ཕྱག་བཅོས་ཅེན་ལེ། ཡ་ཡ། ཨི་བོ་ཟེར་ཁལ་ཕེད་པོ་ཨི་ཟེར་ནས། ཁལ་ཕེད་པོ་འོང་ལེ། ཀ་ས་ཉེ་རང་ཚང་ལ་འོང་ལེ། ངའི་མིང་ལ་ཟླ་བ་རྒྱལ་མཚན་ཟེར། ཀ་ས་ད་ཨི་བོ་བོ་ང་ཏང་ལ་དྭགས་སི་ཀལ་ལྗོངས་ཤེས་སྐྱོད་ན་བོ་ཡོང་འདུག་འོང་ལེ། ཀ་ས། ཨིན་ནང་ད་དག་ས་ང་ཏི་ཀ་ནས་བོ་གསུམ་འདུག་པ། ཨི་བོ་རེ་རེ་སྐོར་བོ་ཚིག་ཉེ་རང་མོལ་ལ་མཛད་ན། ཨི་བོ་ཡ་ཀ་ལེ། ཨི་བོ་མ་ནེ་བ་ཏི་ཟེར་ནོག་ཡ་ལེ། བ་ཏི། འོ་ལེ། ཀི་ལོ་ 2། འོ་ལེ། སོང་ལེ། ཨི་བོ་བ་ཏི་གཉིས་ཟེར་པ་ཅིག་ཨི་བོ་དྲུག་བཏང་ན་ཁལ་ཅིག་ཅབ་ཆ་ནོག་ཡ་ལེ། ཡ་ཡ། སོང་ལེ། ད་ཨི་བོ་འབོ་ནོག་ཡ་ལེ་ཀ་ལེ། ཀ་ས། ཨི་བོ་འབོ་ནོག་འབོ་ཨི་བརྒྱད་བཏང་ནེ་མ་ནེ་ཁལ་ཅིག་ཆ་མོག་ཡ་ལེ། ཀ་ས། ཨི་བོ་གཉིས་ཐེབས་བཏང་དགོས་སོང་ནོག་སོང་ལེ། ཀ་ས། ཨི་བོ་ང་ཡི་ཟེར་ནོག་ལེ་ཨ་ཟུག་སེར་པོ་ཟེར་ཞིག་ན་ལེ། ཅི་ཞུ་ཅེན། སེར་པོ་སེར་པོ། ཡ། ཨི་དང་ཆེ་བ་ཏི་དང་ཅིག་ཆེ་ཆ་ནོག་ཡ་ལེ། ཀ་ས། ཅིག་བ་ཏི་དང་ཅིག་ཆེ་མ་ཆ་ཅིག་ཡ་ལེ། འོ་ན་འོ་ན། འོ་ལེ། ཀ་ས། འོ་དེ་ནོག་ཀ་ལེ་ཅིག་ལེ། ད་དེ་རིང་སང་དུས་བན་ཅིག་ངན་ལ་འོང་ལེ། ནམ་ང་ཏང་པེ་ནེ་འགྲུལ་ལ་མེད་པིན་ཅ་ལག་ཀུན་ང་ཏང་ལྡལ་དེབ་ཅོ་ཡད་པིན་འོང་ལེ། དེ་ཟ་ནེ་དེ་ནི་བོ་ཀུན་ཁོ་ལ་ཚུགས། འོ་ཡིན་ན་ཁོ་ལ་ཀ་ལེ། ད་ཅི་ཟེར་ན་བུ་ལོན་སྐྱེ་ཆ་ནོག་ཡ་ཀ་ལེ། ཡ་ཡ། ཨི་བོ་ཅི་ན་ཀ་ཏོ་ཨི་བོ་ང་ཏེ་ཨི་བོ་ཁོ་འབོ་ནོག་ཡ་ལེ། ཀ་ས། ཨི་བོ་འབོ་བརྒྱད་བཏང་ན་ཁལ་ཅིག་ཅབ་བཏང་ནོག་ཡ་ལེ། ད་ནོ་མོ་ཁོ་ཡང་ནོག་པ་ཅིག་ཐེ་བ་ཁྱེར་ནོག་ཡ་ལེ། ད་ང་ནོ་ཡོང་ཅི་ན་ལེ། བུ་ལོན་ཁྱེར་ན་ཅིག་ཅིག་ཡང་ཁོང་ལ་བཏང་དགོས་སོང་ནོག་ཐེ་བ་བཏང་དགོས་སོང་ནོག་ཡ་ལེ། ཡ་ཡ། ཡིན་ནོག་ཡ་ལེ། ཀ་ས། ཀ་ས་ཀ་ཇུ། ཡ་ཡ། དེ་ན་ཙོགས་ལ་དག་ས་ཉེ་རང་དེ་ནས་ཕྱག་ག་དེ་ནས་གཡོག་ཏོ་གཡོག་ཅེས་ཤིག་གི་བསྣམས་ཏེ་འདུག་པ། ཀ་ས་ཀ་ལེ། ཨི་སྲོལ་ཀུན་ད་རུང་ང་ཏང་ཡོད་དེ་ནོག་པ། ཡོད་དེ་ནོག་ཀ་ལེ། ཨི་བོ་ཅི་ན་ང་ཏང་ཡ་ལེ། ང་ཏེ་ཐག་པ་ཅོ་ཅིན་ཡ་ཀ་ལེ། ཆ་ལི་ཅོ་ཅིན་ཡ་ཀ་ལེ། ཀ་ས། ཨི་བོ་ལ། བལ་གོ་ལ་བལ་ཀལ་ཁང་གོ་ལ་ཁོང་ནི་ཡང་བ་ནི་མེ་ན་ཅོ་ཅིན་མེ་ན་ལེ། ང་ཨི་བོ་ཐག་པ་ཆ་ལི། ཨིན་ན་གུར་བང་ཅོས་སོང་ནོག་གུར་བང་ང་ཅོ་ཅིན་ན་ལེ། ཨིན་ན་སྲིད་པའི་ཡག་གི་སྲིད་པ་ཟེར་ཡོང་ཅིན་ལོ་གཅིག་ཨིན་ན་དྲག་ཅེས་ཡ་ལེ། དེ་བོ་ང་ཞི་དུས་སི་ཁྱོངས་སེ་ཨིན་ན་ཙོགས་ལ་བཀལ་ལེ་ན། དེ་ནས་ཨིན་ན་གུར་རེ་བོ་ཅོ་ཅིན་ལེ། རེ་བོ་ཅོས། ཀ་ས། དེ་ནས་ཨི་གུར་ཆུང་བས་ན་དག་ས་ཨ་ཅེ་ནོ་མོ་གཉིས་སང་བཞུགས་སེ་འདུག་དེ་ནས་ངའི་མདུན་ནས་ཡང་སྐུ་ཞབས་ཤིག་བཞུགས་སེ་ཡོད། ཉེ་རང་མཚན་ལ་འོང་། ངའི་མིང་ལ་སྤེན་པ་ཚེ་རིང་ཀ་ལེ། ཀ་ས། སྤེན་པ་ཚེ་རིང་ལེ། དག་སའི་རེ་བོ་ནག་པོ་ལྡེ་མོ་བོ་འོང་ལེ། ཀ་ས། དེ་ནས་ང་ཏང་ངི་འདྲ་པར་ཀུན་བརྒྱུད་དེ་ཡ་རྒྱང་མཐོང་ཀུན་བརྒྱུད་དེ་དེ་ནས་རྒྱ་གར་ལ་དྭགས་སི་གཞན་ཡུལ་ཁག་ག་བཞུགས་མཁན་ནི་མི་མང་ཀུན་ནི་གཟིགས་ཏེ་ཡོད་འགྲོ་བ་འོང་ལེ། ཀ་ས། ཨིན་ནང་ཡུ་ག་ཟུག་གི་སྒྲུབ་སྟེ་ཨིན་ནང་དེ་ནས་ག་ཟུག་གི་ང་ཏང་སྣམ་བུའི་ཐག་ན་དེ་ནས་ཁྲུའི་རྩི་རུབ་ཅིག་ཡོང་ནོག་འོང་ལེ། ཀ་ས་ཀ་ས། ཨི་ཚང་མའི་སྐོར་ལ་ཞིབ་གསལ་ཅིག་ང་ཏང་རང་ཨི་གུར་བའི་སྐོར་ལ་མོལ་ལ་མཛད། ཀ་ས་ཀ་ལེ། ད་ང་ཡིན་ན་ཟུག་ཞིག་ཡོང་ཅན་པ་ཀ་ལེ། གོ་མ་ང་ཏང་ཡག་གི་ཀ་ནས་སྲིད་པ་ཁྱོངས་ཏེ་ནང་ད་མེ་ནད་མ་མང་པོ་ཡོང་ཅན་ཨིན་ན་ཡ་ལེ། ཀ་ས། དེ་ནས་ང་ཏང་སྲིད་པ་དྲག་སེ་ཁྱོངས་ཏེ་ནང་དེ་ནས་དག་ས་ཁོང་ནས་ཞུ་མཁན་ཙོགས་ལ་སྲིད་པ་འོ་མ་ད་ཁ་ལེ། དེའི་སྟེང་ནས་ངའི་རྣམ་པ་ཟེར་ཡོང་ཅན་ལེ། ད་ངའི་ཁྲུ་ཟེར་མཁན་སྔན་མ་ན་ང་ཏེ་རེ་ཁྲུ་བཏབ་མཁན་ཙོགས་སྣམ་བུ་ལ་ཁྲུ་ཟེར་བཏབ་ཅན་ཡ་ལེ། འོ་ན་འོ་ན། ཨི་བོ་ལ་ཁེ་ཏེ་ན་དེ་ནས་རྣམ་པ་རྣམ་པ་ཟེར་ནང་མ་ན་ང་ཀམ་སེ་ཀམ་མི་ཊར་རེ་ 2 བཟོ་ཅིག་གཉིས་གཉིས་ཀྱང་བཏགས་ཏེ་ནང་དེ་ནས་བརྒྱད་དགུ་བཅུ་མ་ན་ཞག་ཟླ་རེ་ཟླ་གཉིས་ཤིག་འགོར་འདུག་ཡ་ལེ། ཀ་ས། དེ་ནས་དེ་བོ་ཁེ་ཏེ་ན་དེ་ནས་ཁ་ཅིག་ཅིག་བཏགས་ཏེ་སྟེང་ནས་དེ་སྟེང་ནས་དེ་ནས་ཡང་དེ་སྐུད་པ་ནང་ཁབ་ནང་སྐུད་པ་ཁུར་ཏེ་ཚང་མ་རིགས་ཏེ་དེ་ནས་བཙེམ་ཅན་ཀ་ལེ། ཡ་ཡ། ཀ་ས་ཀ་ལེ། ད་གུར་ཅིག་ ཅིག་སྒྲུབ་པ་ལ་འོང་ལེ། དེ་ནས་དུས་པོ་ཙམ་ཞིག་ཆ་འགྲོ་བ་དང་། ད་ཁོར་ཅིག་མ་ན་སྒྲུབ་ཅེས་པོ་ཁོ་རང་ད་ཞག་ཅིག་ 15 ཙོ་ཅིག་སྒྲུབ་ཡ་འགོར་ཤེས་དེ་ཏག་རི་བན་འགོར་ཡོད་དེ་འདུག་ཡ་ལེ། དང་དེ་རེ་དུས་ཙོགས་སེ་ཅོས་བཏང་ན་ཅི་ཡ་ཟེར་ན། དེ་ནས་ཁོང་ཐག་ཆེས་པོ་ཅབ་ཐག་སྤ་རང་དེ་ནས་བཙེམ་ཆེས་པོ་ལ་ཙམ་ཅིག་མ་ནས་མ་འགོར་ར་འདི་འདུག་ག་ལེ། ཀ་ས་ཀ་ས་ཀ་ལེ། ད་ང་ཏི་རི་པའི་མི་ཚེ་བོ་ལ་གཟིགས་ཏེ་དེ་ནས་གཞུང་ཕྱོགས་ནས་དག་ས་ཡང་གུར་ཅིག་སལ་ཆེས་སི་དེ་ནས་ཁོང་གྲ་སྒྲིག་ཅིག་མཛད་དེ་འདུག་པ། ཀ་ས་ཀ་ས། ད་ཨི་གུར་བོ་ནང་ཨ་གུར་བོ་གཞན་ད་འདྲ་ཆེས་མ་ནོག་པ་འོང་ལེ། ཨིན་ནང་ད་ནས་གཞུང་ཕྱོགས་ནས་ཡང་ཞབས་ཏོག་དེ་མེད་ཀྱི་ནོག་པ། ཨ་གུར་བོ་ཀ་ཟུག་ཞིག་གཟིགས་ཉེ་རང་། ཨ་གུར་མ་རྒྱལ་ལ་འདུག་ལེ། ད་ང་ཏང་ཨ་ན་གུར་བོ་ཁོང་ང་ཏང་གོར་མེན་བཀའ་དྲིན་ཅན་ནས་མ་ན་སལ་འདུག་ཡ་ལེ། ད་སལ་བ་ང་ཨི་བོ་ཁྱེར་ཏེ་ན་ང་ཏང་མ་ན་ཡོང་ཙ་ན་ལེ་མ་ལ་ཅིན་ཏེ་ནང་ཏེ་ཟེར་བའི་ཅོས་པ་ན་ཨ་གུར་བོ་མ་ན་གོར་མ་ནས་མ་རྒྱལ་ལ་ཅོས་ཏེ་སལ་འདུག་ལེ། མ་གར་ཨི་བོ་ཙ་ཅིག་དེ་ནས་ང་ཏང་པབ་ལིག་ན་ཨི་བོ་ཙ་ཅིག་ཡུས་མ་ཅོ་ན་དེ་ནས་ཉམས་ཆག་མ་ཚོགས་པའི་ཆ་ཆེས་འདུག་ཟེར་བ་ཡ་ལེ། དེ་ནས་ཕི་ཡ་དེ་ནས་ང་ཏང་ཡོང་ཆེ་ཅན་གུན་ལང་དོ་ང་ཨི་བོ་ཞུ་བ་ཕུལ་ལད། ཀ་བ་ང་ཏང་དེ་ནས་རང་རང་ཐོན་སྐྱེད་པོ་དེ་ནས་མ་རྒྱལ་ལ་ནང་ཅོས་རྒྱལ་ལ་རྒྱལ་ལ་ཅོས་ཅོས་མོལ་ཆ་རག་ཀ་ས་ཅོས། ཀ་ས། ལྷན་རྒྱས་དེ་ནས་ང་ཏང་ནང་ཞིག་ན་ལེབ་བ་འགྲོ་ཡ་རེ་བོ་ཞིག་ན་ལེབ་བ་འགྲོ་ནང་ངི་ཨ་མ་ཡ་ཨ་མ་སྲིང་མོ་གུན་མ་ནས་ཚང་མའི་སང་ཁག་ཅན་ཞིག་ཨིན་ནོག། ཅི་ཞུ་ན་ང་ཏང་ངི་ཨ་མ་བོ་སོལ་ཐབ་བི་མདུན་པ་བཞུགས་ས་ནོག། ཡང་ཨི་ཀ་དོན་ཐང་ཞིམ་པོ་ཞིམ་པོ་རེ་དེ་ནས་ཤམ་ཆེས་སི་ང་ཏང་བརྩོན་འགྲུས་ཤིག་ཅོ་ནོག། ཇུ་ལེ་ཉེ་རང་། ཇུ་ལེ། ངའི་མིང་ཨེ་ཤེ་ཡ་དངོས་གྲུབ་ཅན། ཡ་ཀ་ས། དེ་རིང་ད་ང་ཏང་ཆིབས་ར་ནས་ཨིན་ནོག་འོང་ལེ། ཉེ་ཞ་རང་དེ་ནས་སེར་སྣ་ནི་མ་ནས་གྲ་སྒྲིག་མཛད་དེ་འགྲོ་དོལ་ཏོག་པེ་ན་དེ་རིང་ཅི་ཁོལ་ཨིན་ནོག། དེ་རིང་ཆན་ཐུག་ཞིག་ཁོལ་ཏེ་ཡོད་ད་ཀ་ས་ལེ། ཆན་ཐུག་ཀ་ས་ལེ། ཞག་དུང་མི་ཚེ་ན་ང་ཏང་དེ་ནས་ཆན་ཐུག་ཡང་སྐོལ་ལ་མཛད་ཅེ་ན། སྐོལ་ཅན་ལེ་ཀ་ས་ལེ། ཡ་ཡ། ཕི་ཏོག་རེ་སྐོལ་ཅན་ལེ། ཀ་ས། དེ་ནས་ཟན་ཡོད་ཅན་ཀ་ས་ལེ། ཡ་ཡ། ད་ང་ཏང་ཟ་ཐུག་ཡོད་ལེ་ཀ་ན་ཟ་ཐུག་སྐོལ་ཅན་ལེ། ཟན་དང་ཟ་ཐུག་ཀ་ས་ལེ། ཡ་ཡ། དེ་ནས་ཟ་ཚོད་པོ་ད་ལོའི་ན་ན་ནིང་སྐམ་ཤུགས་ཀ་ནས་ལེ། ན་ནིང་ལེ་ཀ་ས། ན་ནིང་ཀ་ས། ཀ་ས། ང་ཏང་ལ་དྭགས་སི་གཞན་ཡུལ་ཁག་མང་པོ་ཞིག་གི་ནང་བཞུགས་མཁན་ནི་གཞོན་སྐྱེས་ཀུན་ལ་དེ་ནས་ཆན་ཐུག་གི་སྐོར་བོ་ཐུགས་རྒྱུས་ཤིག་མེད་འགྲོ་བ། ཨི་བའི་སྐོར་བོ་ཙེག་མོལ་ལ་མཛད་ན། ད་ཨི་བོ་ཨི་ནས་པོ་ང་ཨི་ཁྲུས་ཏེ་བངས་ཏེ་ཡ་ལེ། ཀ་ས། དེ་ནས་ཨི་ཟོ་དུ་བ་སྐྱག་པ་ལེ་ནས་ཁྲོ་ལ། དེ་ནས་ང་ཨི་ཟོ་ཡམ་ཏེ་དེ་ནས་ཨི་ཟུག་བཙོས་ཏེ་དེ་ནས་ཨི་ཟུག་བཏང་ཅན་ལེ། ཨི་ན་ཆན་ཐུག་ན་ཆུ་ར་བཏང་ཅན་དེ་ནས་སྲལ་མ་བཏང་ཅན་དེ་ཚང་མ་བཏང་སྟེ་དེ་ནས་ང་ཨི་བཙོ་ཅན་ལེ་ཀ་ས་ལེ། ཡ་ཡ། ལེ་ཀ་ས། ཉེ་ཞ་རང་ཕྲུ་གུ་ནི་མ་ནས་སྤྲོ་ཅན་ཚོར་ཏེ་དོན་འདུག་ག་ཀི་ད་རུང་དེ་ནས་དིང་སང་ཡང་ཁར་ཇི་གུན་ཟན་ཞུ་རུ་ག་ཅི་མོལ། ད་ཁ་སུ་ཀུལ་ནས་ཁོང་ལོག་སྟེ་ཡོང་ཟ་ན་ཨི་ཞིམ་པོ་ཚོར་ར་མེ་རག་ཟེར་ཟ་མི་རུག་ལེ། འབྲས་བཙོས་ཀྱང་ཟེར་འདུག་ལེ་ཀ་ས་ལེ། འབྲས་བཙོས་ཀྱང་ཐབ་འདུག་པ་ལེ། དེ་ང་ཨི་ཟེར་འབྲས་པོ་ནི་ང་ཏང་འགྲིག་མ་ནོག། ཨི་ཆན་ཐུག་པོ་ང་ཏང་རྒྱལ་ལ་སེར་ཆ་ནོག་འགྲིག་ནོག་ཟེར་ར་པ་ལེ། དེ་ན་ཀ་ས་ལེ་ཉུང་ཉུང་རེ་བཏང་པ་ལེ་ལོབ་ཤེས་པས། ཡ་ཡ། ཀ་ས། མ་རྒྱལ་ལ་ར། དེ་ན་ཚོགས་ལ་ཡང་ཅི་རེ་དོན་ན་མཛད། དེ་ནས་པ་བ་རེ་དེ་ནས་ང་ཅག་ཕན་ཕུ་ཐུག་པ་རེ་ལེ་ཨི་ཟོ། ཀ་ས། ཆུ་ར་བཏང་སྟེ་ཨི་ཟོ་ལེ་ཀ་ས། འོ་ན། ཐུག་པ་རེ། ད་ཨི་དོལ་ཏོག་པོ་འོང་ལེ། ཀ་བོ་དག་ས་ཉེ་ཞ་རང་སོལ་ཐབ་བི་ཀ་འདུག། ཨི་བོ་མ་ནས་ཀྲོང་ཀྲོང་ང་ཚང་མ་རེ་རེ་གཉིས་གཉིས་ཡོད་དེ་ཨིན་ནོག་ད་རུང་ལེ། ད་རང་ཀག་སྤོ་ལེ་ང་ཡང་ཨི་ཟོ་ཨི་ཟུག་གྲོང་ཨི་ཟུག་ཅི་ལོ་རེ་བོ་ཁུར་མཁན་ཚང་མ་ནས་མེ་ནས་ཀག་སྤོ་ད་ཁ་ཆེ་ཡོད་ན་མེ་ད་ཀག་སྤོ་ནོག་ལེ་ཀ་ས། མེ་ཀྱག་ལེ་དང་དེ་ནས་ཀ་ས་ལེ། ཀ་ས། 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 དེ་ན་ཚོགས་ལ་ཉེ་རང་མཚན་ལ་འོང་ལེ། པདྨ་ཆོས་སྐྱིད་ལེ། པདྨ་ཆོས་སྐྱིད་ལེ། དེ་ནས་མ་ཉེ་ཞ་ཚང་མ་ཐུགས་གཞོང་པོ་བཞུགས་ས་མཛད་དེ་འདུག་འོང་ལེ། དེ་ནས་དགའ་སྟོན་པའི་སྐོར་ལ་ཅི་མོལ་ལེ། དེ་རིང་ཨི་དགའ་སྟོན་པའི་བཞག་སྟེ་ཉེ་ཞ་རང་བྱང་ཐང་ངི་ཡུལ་ལྗོངས་སོ་སོ་བ་བཞུགས་མཁན་ནི་དེ་ནས་མི་མང་ཚང་མ་ཞལ་འཛོམས་སྐྱོད་དེ་ནོག་འོང་ལེ། ཉོ་མ་པ་མུད་པ་གོར་ཟོག་པ་དེ་ནས་དཀར་རྒྱམ་ས་ཏོ་པ་དུར་བུག་པ་ཚང་མ་ཨི་ཀ་ཞལ་འཛོམས་སྐྱོད་དེ་ནོག་པ། སྔན་མེ་དེ་ནས་ང་ཏང་གཉེན་དྲུང་རེ་མཛའ་བོ་ངོ་ཤེས་རེ་ཚང་མ་ཐུག་ཤེས་སི་སྐབས་ཤིག་ཡང་ཐོབ་སྟེ་ནོག་པ། ཀ་ས་ཨིན་ནོག། ཨི་དགའ་སྟོན་པོ་ཁོ་རང་ཀ་བོ་ཞིག་ཚོར་ལེ། སྐྱིད་པོ་ཚོར་ག་ལེ། ཡ། ཀ་ས། ཞལ་ཐང་སལ་ཅེས་སི་སྐབས། ཀ་ས་ཚོར་ཀ་ས། དེ་ན་ཚོགས་ལ་ཉེ་ཞ་མོལ་ཆེན་དེ་འདུག་པ་འོང་ལེ། ཨི་དགའ་སྟོན་པའི་ང་ཏང་སྐབས་ཤིག་ཐོབ། ང་ཏང་གཅིག་དང་གཅིག་གི་སྐྱིད་སྡུག་ཀུན་གཅིག་དང་གཅིག་ག་ཞུ་ཅེས་སི་སྐབས་མ་ཆེན་མོ་ཞིག་ཡང་ཐོབ་སྟེ་ནོག་པ། ཉེ་ཞ་རང་ཅི་བསམ་འཆར་ཨིན། ཨི་དགའ་སྟོན་པོ་མ་དེ་མོ་ཞིག་མཛད་དོ་ཡ་ལེ། ཕྱག་ལས་མཛད་མཁན་ངོ་ནས་བདེན་པ་གང་ཤན་ཡི་འཛོམས་དོག་པ་ལ་ཅི་ཟེར་ན་ང་ཞ་བྱང་ཐང་ཁོང་འདེམས་འཇོག་ནས་སུ་བཏང་པ་ང་ཞའི་ལ་ལོག་ནང་ལས་གར་སོང་མི་ཚང་མ་འཛོམས་སེ་གཉེན་དྲུང་པོ་ཚང་མ་འཛོམས་སེ་དེ་ནས་རང་རང་ཆ་རྣམས་སེ་སེས་རང་རང་སེས་བཏང་སེ་སོ་མ་བདེ་མོ་ཙོགས་ཚོར་ཡ་ལེ། ཡ་ཡ། ད་ཡིན་ནང་དག་སང་ང་ད་ལོ་ཡི་ལ་ལོག་ག་སོང་པ་ནང་མོ་ང་ཞའི་ཡ་ཨན་ལེ་ཡ་ཉོ་མ་གང་བོ་ཞེ་ཉི་ཞེ་མཛད་ཅེས་ཡོད་ན་དེ་ཟུག་ཞིག་ཡོད་ན་ཡང་ང་ཞ་རང་སྒྲིག་རིམ་ཅིག་ཁུར་ཏེ་ར་ལུག་ནང་གཡག་འདྲེ་ཅི་ཚང་མ་ང་ཞའི་བབས་ཏེ་ན་ཡིན་ན་གྲ་སྒྲིག་པོ་བོར་ན་ང་ཞའི་ཕྲུ་གུ་ན་དིང་ཇུ་གང་མ་ནི་རྒྱལ་ལ་ཆ་ཅེས་འདུག་ག་ལེ། ང་ཉེ་རང་ཡང་ཡིན་ན་དྲི་བ་བོ་ལོག་སྟེ་ཞུ་ཡིན་པ་འོང་ལེ། ཞག་གཉིས་སི་རིང་ལ་དེ་ནས་དེ་ཟུག་ཡང་མཛའ་བོ་ངོ་ཤེས་རེ་གཉེན་དྲུང་རེ་ཀ་བོ་ཡུན་རིང་ཅིག་སོང་། ཐུག་མ་ཐུག་དང་ཡང་ཞལ་འཛོམས་སྐྱོད་ཡང་ཏེ་ནེ་ཞལ་ཏ་སལ་ཅེས་སི་སྐབས་ཤིག་བྱུང་སྟེ་ཡོད་འགྲོ། ཉེ་རང་ཅི་མོལ་ཨིན། ཀ་ས་ཀ་ལེ་མ་སྐྱིད་པོ་བྱུང་ཡ་ག་ལེ། ཡ་དང་ལེ། དེ་ང་ཏང་མི་ཚང་མ་ཤེས་ངོ་ཨ་ཟུག་ཛ་ངོ་ཤེས་ཤེས། ཅིག་དང་ཅིག་ང་ལ་མ་ཐུག་ན་སྐྱག་པ་ལེ། ཚང་ཐུག་པ་ཅིག་དང་དེ་ནི་སྐྱིད་པོ་འདུག་པ་ལེ། ཅི་འདུག་མི་ག་ཟུག་འགྲོ་ཤེས་ཆ་རུག་ག་ཟུག་པེ་ར་བཏང་ཤེས་ཆ་རུག་མ་སྐྱིད་པོ་ཡོང་སི་ལེ། ཀ་ས། ཨིན་ནའང་ཉེ་རང་ཡང་ཐུགས་ཡུན་རིང་ཆ་ཁན་ནི་མཛའ་བོ་ངོ་ཤེས་ཡ་ངན་འགྲོང་ཅིག་ཐུག་ག་མ་ཐུག་ཨི་དགའ་སྟོན་པེ་ན། ཐུག་ག་ལེ་ཁ་མ་ཁྲིག་ཁྲག་ཐུག་ག་ལེ། ཡ། ཁོང་ཅི་མོལ་ལ་རག་ཏེ་ཁོང་ནི་མ་ནི་ད་ཡ་མ་ནི་ང་ཏང་མ་ནི་ཟུག་མ་ཟེར་ཤེས་མ་ལེ། ད་འདི་མ་ནི་ལོ་ཁ་ཅིག་སོང་མ་མ་ཐུག་ད་མ་སྐྱིད་པོ་སོང་ཟེར་ཤེས་མ་ལེ། ཨི་དགའ་སྟོན་ནི་མ་སྐྱིད་པོ་བྱུང་ང་ཏང་མ་ནི་མ་ནི་སྐྱིད་པོ་བྱུང་ཟེར་མ་ལེ། ཀ་ས་ཀ་ས། ང་ཨིན་ན་ཏེ་ནེ་རོལ་པའི་དགའ་སྟོན་ཟེར་ཁན་བོ་ཁོ་རང་མཛད་ཁན་བོ་ཁོ་རང་མ་ནང་དང་པོ་ད་མ་ན་ཏེ་བོ་ཁོ་ཨིན་ན་གང་དང་སྒྲིག་རིམ་མཛད་ཁན་བོ་ཁོ་རང་བོ་ལ་ང་ཐུགས་རྗེ་ཆེ་ཞུ་ཅེས་རག་ཅི་ཡ་ཟེར་ན་ལེ། ཨི་བོ་བརྒྱུད་དེ་ན་ཏེ་ནེ་ང་ཏང་མི་ནང་མི་ཤེས་ཤེས་ནང་ཏེ་ནེ་གཅིག་ནང་གཅིག་ང་ཏང་མཐོང་ངོམ་ཚང་མ་མར་རྒྱལ་ལ་ན་རྒྱས་པ་ན་རྒྱས་པ་ཆ་ཅེས་ཙོགས་ད་རུང་མཐོང་རག་ལེ། ད་འོ་ཨི་བོ་ཉམས་ཆག་ཆ་མ་བཅུག་པ་རྒན་ལ་ཁྱེར་ན། ཏེ་ནེ་ང་ཏང་གཅིག་ནང་གཅིག་རི་ལེ་ཤན་ང་ཏང་མཛའ་བོ་ངོ་ཤེས་ནང་ཏེ་ཚང་མ་མར་རྒྱལ་ལ་ཆ་ཅེས་འདུག་ཟེར་མ་རག་ཡ་ལེ། ཏེ་ནེ་ང་ཏང་གཅིག་ནང་གཅིག་ག་ལུས་ང་ཏང་རྩེ་ཞིག་ཨིན་འགྲོ་ཏེ་དེ་རིང་ཁོང་ནེ་རྩེ་ཨ་ཟུག་ཞིག་ལྡེ་མིག་ཨི་ཟུག་ཞིག་འདུག་ནང་མོ་ང་ཏང་ཏེ་སང་རྒྱལ་ཞིག་བྱོན་ཟེར་ན་ཏེ་ནེ་ང་ཏང་ཀལ་ཅར་བོ་ཚང་མ་ཉམས་ཆག་མི་ཆ་ཞིག་མ་ན་རྒྱལ་ལ་ཆ་ཅེས་འདུག་ཟེར་མ་རག་ཡ་ལེ། ཏེ་ནེ་ཚང་མའི་སང་ང་ལ་ཏང་ཨིན་ན་ UT ཨེཌ་མི་ནི་སི་ཊྲེ་ཤན་ཁོང་ཨིན་ན་ང་ཏང་ཨིན་ན་མཛད་ཁན་བོ་ལ་མ་ན་ཨིན་ན་སྒྲིག་རིམ་མགོ་མ་མགོ་མ་ན་ནིང་ང་ཡ་ཅི་ཡ་ཟེར་ན་ཙ་ཅིག་པྲོ་གྲམ་ལ་ཞིག་སོང་ལ་ཏེ་ཨེ་སི་པི་ཀ་ཙ་ཅིག་མ་ལེབ་ལེ། ངལ་མ་རང་ཏེ་ནེ་ད་ལོ་ཁྱེད་ཏེ་ན་ང་ཡ་ཨི་ཁ་ཊེམ་པོ་ཕིངས་ཏེ་ནང་མ་ནེ་ཨིན་ཅིག་མིན་ཅིག་ཆ་གོ་ཤེས་ནོག་ཡོངས་པ་རང་འུ་ཙམ་ཅིག་མ་ན་རྒྱ་ཆེན་མོ་ཡོད་ཀྱག་ད་མ་ན་སམ་མ་སམ་ཡ་ལེ། ཏེ་ན་ཕི་ཡ་ཏེ་ནེ་ད་ལོ་མ་ན་རྒྱས་པ་འདུག་ན་ད་ཨི་སང་ང་ཡ་སོ་བ་མ་ལམ་ཨིན་ན་ཨི་སང་རྒྱས་ས་རྒྱས་ས་ད་རུང་ང་ཏེ་ཡོང་ཆེ་ཆེ་ནེ་ཁྲུ་ཚང་མ་ཏེ་ནེ་ཙ་ཞིག་ནེ་ཁ་ཏ་ལམ་སྟོན་མ་ན་རྒྱལ་ལ་ཆ་ཅེས་འདུག་ཟེར་མ་ལ་ཀ་ས་ཀ་ས། ཆིབས་ར་ཀར་རྒྱན་མ་ཉེ་རང་ང་ལང་སྐྱོད་དེ་འགྲོ། ཏེ་ནེ་བདེན་པ་ང་ཏང་ཀར་རྒྱན་རིག་ཁན་ཚོགས་ལ་ཨི་ཀ་ནེ་གངས་རི་གུན་མ་སལ་པོ་ཨི་ཀ་ནེ་མཐོང་འདུག་གོང་ལེ། སྤང་ཐང་མ་ཆེན་མོ་འདུག། ཏེ་ནེ་ཨི་ཀ་ང་ཏང་ར་མ་ལུ་གུའང་མང་པོ་འདུག། གཡག་དེའང་འདུག་གོང་ལེ། ད་ཉེ་ཞ་ན་སྒམ་ཡུལ་བོ་ནང་བསྡུར་ར་ཅིག་ནང་ཏེ་ནེ་ཡང་ཨི་ཀ་ནེ་སློབ་སྦྱོང་ཞིག་ཡང་ཐོབ་པ་འགྲོ། ང་ཏང་ཉམས་ཁན་གུན་ད་ཡང་གོ་མ་ནེ། ཏན་ཏན་ན་ཡང་ནོག་ཟེར་ལེ། ཏེ་ནེ་ཀ་ཏེ་བོ་ཏན་ཏན་ན་ཡང་ནོག་ལེ། ང་ཏང་ཨི་ཁ་ནེ་ཟེར་ད་ང་ཏང་ཨི་དེ་རིང་ང་ཏང་ཨི་ཟུག་ཅིག་ཆོ་ན་ཉམ་པོ་དེ་རིང་ང་ཡ་ཀལ་ཅར་གུ་རུབ་ཅིག་ཙོགས་སུ་ནོག་ལེ། ཐོ་རེ་ང་ཏང་ཡག་ཤིག་ནེ་ཡག་ཤིག་ཏེ་ནེ་ང་ཏང་ང་ཡི་ཕྱོགས་ཙོགས་ཤིག་ཡ་ལེབ་ན། ཏེ་ནེ་ང་ཏེ་མི་ཡོང་ལ་ཧ་གོ་ཅེས་འདུག་པ་ལེ། ཀ་བོ་ང་ཏང་ཨི་བོ་ང་ཏང་ཏན་ཏན་ཅོ་གོ་ཤེས་འདུག་གེ། ང་ཏང་གཡག་དྲི་བའང་ཅང་གོ་ཤེས་འདུག། དུད་འགྲོ་སེམས་ཅན་ན་ང་ཏང་ར་ལུག་ར་མ་ལུག་ཚང་མ་ཅི་ཚང་མ་ང་ཏང་ཅི་ས་ནར་གུ་ནེ་ཏེ་ནེ་ཡང་ང་ཏང་ཏེ་ནེ་སྔན་མའི་ཁྲིམས་བོ་ཀ་ཟུག་ཅིག་ཡོང་ཅན་ཏེ་ཨེ་སི་པི་ཀ་ང་ཏང་ཆ་གོ་ཤེས་འདུག་ཟེར་ན་ཏེ་ནེ་སེམས་པའི་ནང་སྐྱེ་ཅེས་འདུག། ཏན་ཏན་ན་ཀ་ལེ། ཀ་ས། ལྷན་རྒྱས་དག་ས་ང་ཞ་རེ་བའི་ཕི་ལོག་པེ་ནེ་ཞུ་ཨིན་ཅིག་དང་ཨིན། རེ་བའི་ཕི་ལོག་པེ་ནེའང་ཏེ་ནེ་རེ་བོ་ནང་འབྲེལ་ཏེ་ཞག་དུང་མི་ཚེ་ནང་འབྲེལ་ཏེ་ཅི་དོང་མང་པོ་ཞིག་རིགས་ཏེ་འདུག། དག་ས་ཀ་ན་ས་བེ་ཀ་ང་ཞ་ཨིན་ཏེ་ཀ་ང་ཏང་ལུམས་པོ་ཡང་བོ་ར་ཛད་དེ་འདུག། ད་ཨི་བིས་ཀོ་ལ་ཞིབ་གསལ་པོ་ཁོང་ཀ་ནེ་རྒྱུས་ཅོན་བའོང་ལེ་མོལ་ལ་ཛད་དང་ད་ཨི་ཀ་ང་ཏང་ཅི་གྲ་སྒྲིག་ཅིག་ཛད་དེ་ནོག། ཀ་ས་ཀ་ལེ། ཏེ་ནེ་ཨི་བོ་ཁྱེད་ཏེ་ན་ང་ཨིན་ན་ཁོ་རང་བོ་ལ་ཏེ་ནེ་གོད་ཟེར་ར་ནོག་ཡ་ལེ། གོད་དོང་ལེ། གོད་ཀ་ས་ལེ། ཀ་ས། ཏེ་ནེ་ཨི་བོ་ཁྱེད་ཏེ་ན་གཡག་གི་པགས་པ་ཅོས་ཏེ་ན་གཡག་གི་པགས་པ་བེང་ཕུད་ཏེ་ན་ཏེ་ནེ་བེར་ཁ་རྒྱུས་ཏེ་ན་ཐག་པ་ཁུར་ཏེ་བསྡམས་ཏེ་ན་ཏེ་ནེ་ཐར་སྐྱེད་ཏེ་ན་བོར་ར་ནོག་ཡ་ལེ། ཀ་ས། སྐྱོད་པ་ཏེ་ནེ་ཨི་བོ་ལ་ཨི་གོད་པེ་ན་ཅི་ཟེར་ན་ང་ལ་སྔན་མ་སྔན་མ་ང་ཏང་ན་ཏེ་ནེ་བཟང་ཅན་མང་ཅན་མེད་པ་ཏེ་ནེ་ཟེ་མང་ཨ་ཟུག་ཏེ་ཚང་མ་མེད་པ་ནང་ཏེ་ནེ་ཆང་ཆུ་རྒྱབ་ཅེས་མ་ན་ལེ། ང་ཏང་ལུམ་ཟིན་ནེ་ཆང་བོ་ཉལ་ཏེ་སྟིང་ནེ་ལུམ་ལྡན་ཏེ་སྟིང་། ཀ་ས་ཀ་ས་ལུམ་བོ་ལྡན་ཏེ་སྟིང་ནེ་ཏེ་ནེ་ང་ཏང་ལུམ་ཟ་ངང་བག་སྟོན་ནེ་སྐོར་ལ་ཆང་མང་པོ་གོས་ས་ན་ཉམ་པོ་ཏེ་ནེ་ཨིན་ན་གོད་ཟེར་ཁན་བོ་ཅོ་ཅན་ཡ་ལེ། ཡ་ཡ་ཡ། ཀ་ས་ལེ། ཏེ་གོད་ཟེར་ཁན་བོ་ཀ་ཟུག་ཅོ་ཅན་ཉེ་རང་ཞུ་ན། དག་ས་ཉེ་རང་ཞུ་ཡོད་ཙོགས་ལ་ནས་པོ་ཙོགས་ཏེ་ཏེ་ནེ་ཨ་ཟུག་པོ་ཅོས་ཏེ་ན་ཏེ་ནེ་ལུམ་བོ་ཆག་ཅོས་ཏེ་ན་ཏེ་སྟིང་ནེ་ཏེ་ནེ་ཨིན་ན་ལུམ་བོ་ཨིན་ན་ན་ཅོ་ཅན་ཡ་ས་ལེ། ཀ་ས། ཏེ་ནེ་ལུམ་བོ་ཨིན་ན་ཅིག་ཅོས་ཏེ་ན་ཨིན་ན་ཆུ་བཏང་སེ་ཨི་བོ་ངའི་ཏེ་ནེ་ཁོང་ཐིམ་ཕུ་ཟེར་ཁན་ནོག་ཡ་ལེ། ང་ཏང་ཟེམ་ངོ་ལ་ཐིམ་ཕུ་ཡོང་མི་ར་ཟེར། ཀ་ས་ཀ་ས། ཏེ་ཐིམ་ཕུ་ཨིན་ནོག་ལེ། ཏེ་ནེ་ཆང་བོ་ཆུ་ཅིག་ཟོས་ཏེ་སྟིང་ནེ་ཏེ་ནེ་ཐུར་བོ་ལ་ང་ཏེ་ཡང་ཨ་ཟུག་ཟངས་བུ་ཆང་ཆུང་འདི་ཟུམ་སེ་ན་ཏེ་ནེ་ཨི་བོ་པུད་བཏང་ཅན་ཡ་ལེ། ཁན་ཨི་བོ་རྒྱན་ལ་ཚང་འཐེན་བཏང་ཅན་ལེ། ཏེ་བོ་ཅིག་འཐེན་ན་འཐེན་ན་ཉམ་པོ་ཏེ་ནེ་ཆང་བོ་ཐུར་ལ་བུད་ཆ་ནོག་ཡ་ལེ། ཀ་ས་ཀ་ལེ། ཏེ་ནེ་ཏེ་བོ་ཆང་བོ་ཁྱེད་ཏེ་ན་ད་ང་ཏང་སྔན་མ་ན་ཡང་ཨ་ཟུག་ཅིག་ཅོ་ཅན་ལེ། ཏེ་སྟིང་ནེ་ང་ཏང་ཨི་མ་ཆུ་བོ་ཆང་མ་ཆུ་བོ་ཁྱེར་ཏེ་ན་ཡང་ཨིན་ན་ཅིག་ཙག་སེ་སྟིང་ནེ་ ཡང་ཨིན་ན་ན་ལོག་ཅན་ཡ་ལེ། ཡ་ཡ། ཏེ་ནེ་མ་ཅུ་ཏུག་ལོག་ཟེར་ཅན་ལེ། ཀ་ས་ལེ་མ་ན་ལུམ་ཏིང་ཀུ་རམ་གུན་ཙོགས་ལ་མ་ན་སྦྱར་ཤེས་ལེ་ཏེ། ཡ། ཏེ་ཀ་ས། འོ་ཟུག་ཅིག་ཅན་ལེ། ཡོ་ཁྲིམས་ངའི་ཁྲིམས་ཀྱི་འོ་ཟུག་ཅིག་ཡོང་ཅན་ལེ། ང་མ་ལེ་ཀ་ས་ཀ་ལེ། མ་བདེ་མོ་འདུག། ད་དང་ཏེ་རེ་དུས་ལ་ང་ཏང་ཟེམ་ཡོད་ཀྱག། ཏེ་ནེ་ང་ཏང་ཏེ་ང་ཏེ་ཅི་ཤོག་ད་ཐོན་སྐྱེད་མང་པོ་མི་འདྲ་མི་འདྲ་སོང་ས་ཨི་ཟེ་ང་ཉམས་ཆག་མ་ན་མང་པོ་སོང་ཏང་སོང་སོང་ཡ་ལེ། ཀ་ས། ཟེམ་ནང་བལ་ཏིན་ནང་བཟང་པོ་མང་པོ་ནེ་ཨ་ཟུག་ཅིག་རུག། ཏེ་ནེ་ང་ཡེ་དག་ས་ང་ཏང་ཨིན་ན་རེ་བའི་ཨ་ཟུག་དགའ་སྟོན་ན་ཏེ་ནེ་ཨི་བོ་ཙ་ཅིག་ཏན་ན་འཇིག་རྟེན་ལ་ཙ་ཅིག་ཧ་གོ་ཨིན་སམ་སྟེ་ན་ཏེ་ནེ་ང་ཡེ་ཨ་ཟུག་ཅིག་ཏན། ཀ་ས་ཀ་ས་ཀ་ལེ། ཐུགས་རྗེ་ཆེ་ཉེ་རང་། ཀ་ས་ཀ་ཇུ་ལེ། ལྷན་རྒྱས་ཏེ་ནེ་ཨི་བང་མི་ཚེ་ཁག་ཅིག་ཨིན་ཀྱག་འོང་ལེ། དེ་རིང་ཏེ་ནེ་ཨི་དགའ་སྟོན་པ་ལེབ་བ་ཅིག་ནང་ཏེ་ནེ་ང་ཏང་འབྲོག་ས་ཡ་ཏེ་ན་ཙོགས་ལ་རེ་བོ་ནང་འབྲེལ་ཏེ་ཏེ་ནེ་ཡོན་ཏན་མ་མང་པོ་ཞིག་ཐོབ། ཏེ་ནེ་གཟིགས་སང་དག་ས་ཀ་ཟུག་སྐྱིད་པོ་དགའ་མོ་ཞིག་ང་ཏང་ངི་རེ་བའི་ནང་བཞུགས་མཁན་མི་མང་སྐུ་ནི་ཅོ་རུག་ཨི་དགའ་སྟོན་ནི་སྐབས། मन की बात है जन जन की, संघर्षों के कुछ किस्से, कहानी कुछ सफलताओं की, अनकही विरासत की।